ມັນເປັນບັນຫາທີ່ແກ້ບໍ່ໄດ້ອີ່ຫຼີເດ້ທຸກຄົນ. ບໍ່ແມ່ນວ່າບໍ່ພະຍາຍາມແກ້ເນາະ ເຈົ້າ ຂ້ອຍພະຍາຍາມແລ້ວ. ເບິ່ງຕິລະ ຄົວຂອງລິງນະ ມັນເປັນຄົວເປີດ ເປີດໂລ່ງໂຈ້ງທຸກທິດທຸກທາງ ມັນກະຫຼີກລ່ຽງບໍ່ໄດ້ທີ່ມັນຊິມີແມງວັນບິນມາ. ບາງຈັງຫວະບາງຕອນລິງກະຖ່າຍຕິດມັນທຸກຄົນ ເຊິ່ງມັນກະໄລ່ບໍ່ໄປເນາະທຸກຄົນເອີຍ ມັນກະດື້ ປັດຢູ່ແວບໆ ມັນກະຍັງຄືນມາຢູ່. ແລ້ວບາງສາກບາງຕອນເຮົາກະຖ່າຍໄປແລ້ວທຸກຄົນເອີຍ ມັນຖ່າຍຄືນບໍ່ໄດ້. ບໍ່ແມ່ນວ່າບໍ່ເຫັນເນາະທຸກຄົນເນາະ ເຫັນຢູ່ ບໍ່ເຫັນຕອນຖ່າຍກະຕ້ອງເຫັນຕອນຕັດຕໍ່. ວ່າລິງພັດຕັດແມງວັນອອກບໍ່ເປັນ ໃຫ້ຕັດຕໍ່ສາກເລັກໆນ້ອຍໆໄດ້ຢູ່ ແຕ່ວ່າຖ່າຍຢູ່ດີໆ ແມງວັນມັນບິນມານີ້ທຸກຄົນເອີຍ ຕັດບໍ່ເປັນອີ່ຫຼີ. ຈຳເປັນມັນກະຕ້ອງໄດ້ລົງແບບນັ້ນແຫຼະ ທັງທີ່ມີແມງວັນ ແຕ່ກະພະຍາຍາມຢູ່ທຸກຄົນ ບໍ່ໃຫ້ມັນເຫັນຫຼາຍ. ພໍດີວ່າມີຢູ່ຄລິບໜຶ່ງທຸກຄົນເອີຍ ລິງຖ່າຍຢູ່ແລ້ວແມງວັນມັນບິນມາ ກະເປັນຈັງຫວະທີ່ຕັດອອກບໍ່ໄດ້ ເປັນກະເລີຍໄດ້ລົງໄປເນາະທຸກຄົນ. ເຫັນໜ້ອຍດຽວໜຶ່ງເດີ ມີຫຼາຍໆຄອມເມັນບອກວ່າຊິລົງຫຍັງກະເບິ່ງແມງວັນແດ່ ອາຍເພິ່ນຜູ້ເບິ່ງເດີ ແມງວັນຕອມຢູ່. ບາງຄົນກະວ່າເຮັດກັບເຂົ້າກະແຖມແມງວັນນຳ ຈັກຊິເຮັດຈັ່ງໃດໄດ້ເນາະທຸກຄົນ ແນວເຮົາເປັນຂອງຄາວ. ກະຂອບໃຈເດີ ມັນເປັນຄຳແນະນຳທີ່ວ່າ ລິງຕ້ອງລະວັງກວ່ານີ້ ເລັກໆນ້ອຍໆກະຫ້າມໃຫ້ມີ ເພາະວ່າຈັ່ງໃດເພິ່ນກະເຫັນ. ນັ້ນກະໄປຮອດຕ່າງປະເທດ ສຸເຈົ້າເອີຍ ຜູ້ບ່າວຕ່າງປະເທດບອກວ່າມັນເປັນແມງສາບ. ໂອ້ຍເນາະທຸກຄົນເອີຍ ມັນບໍ່ແມ່ນແມງສາບ ມັນເປັນແມງວັນ. ຂ້ອຍກະຈັກຊິບອກລາວຈັ່ງໃດດີ ບ້ານລາວມີແມງວັນຄືບ້ານຂ້ອຍບໍ່. ແລ້ວມື້ນີ້ກັບເຂົ້າແລງຂອງລິງກະໄດ້ເປັນໝົກໂຄງໄກ່ເດີທຸກຄົນ. ພໍດີວ່າຄິດຢາກກິນໝົກໂຄງໄກ່ໃສ່ວຸ້ນເສັ້ນ ກະເລີຍໃຫ້ຜູ້ຊາຍອອກໄປຊື້ ແຕ່ຜູ້ຊາຍກັບມາ ຜູ້ຊາຍເພິ່ນກະສັບໂຄງໄກ່ ກະຕຽມເຄື່ອງຕຽມຂອງຫັ້ນແຫຼະທຸກຄົນເອີຍ ແປັບດຽວກະແລ້ວ. ຜູ້ຊາຍເຂົາສັບໂຄງໄກ່ນີ້ ປາດ ລະອຽດຄັກອີ່ຫຼີທຸກຄົນ ປານວ່າໃຊ້ເຄື່ອງບົດເນາະ ຄັກຂະໜາດ. ເບິ່ງຕິລະທຸກຄົນເອີຍ ໜຽວຕຸ້ຍໆ ໄດ້ກິນໝົກໂຄງໄກ່ນີ້ຫຼາຍມື້ແລ້ວທຸກຄົນ. ໝົກໃສ່ຫົວປີຊຸດກ່ອນ ຄືວ່າແຊບໆ ແຕ່ວ່າລອບນີ້ນະ ຄິດຢາກກິນໝົກໃສ່ວຸ້ນເສັ້ນ ແຕ່ກະຍັງຄິດງໍ້ຜັກໂຄງໄກ່ຫັ້ນນະທຸກຄົນ ເພາະວ່າແຖວທີ່ລິງຢູ່ມັນບໍ່ມີໄກ່ບົດ ກະເລີຍຜັດວັນປະກັນພຸ້ງມື້ນັ້ນມື້ນີ້ຢູ່. ມື້ນີ້ອົດບໍ່ໄຫວເນາະ ຈະກະເລີຍໃຫ້ຜູ້ຊາຍອອກໄປຊື້ ກະໄດ້ໂຄງໄກ່ມາທຸກຄົນເອີຍ. ລິງເຮັດໂຄງເຄິ່ງ ແລ້ວກະວຸ້ນເສັ້ນຖົງໜຶ່ງ ຖົງລະ 10 ບາດໜຶ່ງດອກ. ເຂົ້າມື້ນີ້ກະປະຢັດງົບອີກແລ້ວທຸກຄົນເອີຍ ງົບໄປປະມານ 50-60 ບາດນີ້ແຫຼະ ເພາະວ່າຊື້ຜັກອີ່ຕູນະ. ເຮັດອອກມາແລ້ວ ປາດ ສຸເຈົ້າເອີຍ ມັນໄດ້ຕັ້ງສີ່ໝົກພຸ້ນເດ. ປະຢັດກັບເຂົ້າໄດ້ຫຼາຍມື້ເລີຍລະ ເອົາໄວ້ກິນມື້ອື່ນກະໄດ້ນຳ. ແຕ່ວ່າຄົນຫໍ່ນະຫໍ່ບໍ່ງາມ ສຸເຈົ້າເອີຍ. ແມ່ນໝົກຈັ່ງຊີ້ຫັ້ນເນາະ ຂາຍຢູ່ຕາມຕະຫຼາດນີ້ ປາດ ບໍ່ຈັກຊິໝົກເທົ່າໃດ. ຫຼັງຈາກທີ່ຫໍ່ແລ້ວກະໜຶ້ງເຕົາຟືນຄືເກົ່າ ຄ້າງໄວ້ແຕ່ດົນແລ້ວແຫຼະທຸກຄົນເອີຍ ຟືນຈົນວ່າຫັກລົງ ໄຟຈົນວ່າຊິມອດເນາະ ຈະຕຽມເຄື່ອງຕຽມຂອງດົນ ຄ້າງໄວ້ຕັ້ງແຕ່ຫວດເຂົ້າແລ້ວພຸ້ນແຫຼະ ຫວດເຂົ້າສຸກກະຕື່ມນ້ຳ ຈັກວ່າຕຽມເຄື່ອງດົນປານໃດທຸກຄົນເອີຍ ໄຟຈົນວ່າຍອດ. ກັບເຂົ້າປະຢັດງົບເນາະຈ້າທຸກຄົນ ແຕ່ວ່າໃຊ້ເວລາຕຽມຫຼາຍ.